རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ཀྱི་པདྨོར་གུས་པ་ཕྱག་འཚལ་ལོ། ལ་དྭགས་ཐུརུ་ཨེ་ཇིས་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དུས་བན་ཅི་དེ་ནས་མཚམས་སི་སྟིང་ན་ངེད་ཅག་ན་སྐུ་མདུན་ལ་དེ་རིང་མཇལ་ལེན། ཡི་གཞུང་བ་ཕི་ལོག་ཅི་ཡ་ལ་ཤི་ཡ་སོང་པ་ངེད་ཅག་ཚང་མ་ཡང་འབྲུག་པ་ཀུན་ལེགས་སི་རྣམ་ཐར་པོ་ཁུ་རེ་མཇལ་མ་ཐུབ། ཡི་བར་ལ་ཁེ་ནང་ང་ཏི་དོ་ནོ་ནོ་མོ་ཚ་བོ་ཚ་མོ་མ་མང་པོས་དེ་ནས་ཨ་ཞང་ལེ་ག་སྐྱོད་བཏང་སིན་མ་ན། ཁག་19་པ་མ་ན་ཡོང་ང་མི་འདུག་མགྱོགས་ས་རིག་ཤ་ལ་མཛད་མོ་ལེ། དེ་ནས་ཁོང་ངི་ཁེ་ནང་ཀོ་མེན་ཊ་སི་ཡང་འབྲི་ཡ་མཛད་དེ་འདུག་ཐུགས་རིང་སེ་རག་ཟེར་རེ་དེའོ་ཁེ་ནང་ཐུགས་རྗེ་ཆེ། ངེད་ཅག་ཚང་མ་དེ་ནས་ཡི་འབྲུག་པ་ཀུན་ལེགས་སི་རྣམ་ཐར་ས་ན་མཛད་ཅ་ལ་ཁེ་ནང་ཁམས་ནང་མོས་པ་ཉིས་ཀ་ཁེ་ནང་ཡོད་མཁན་ནི་རྟགས་ཟེར་ནོག་དེ་ཕི་ཡ་དེ་རིང་ཆོམ་ཤུགས་སེ་ངས་ཡི་ཁག་ཅིག་ཅིག་ཆུང་ངུན་རིག་དེ་ནས་ངེད་ཅག་ན་སྤྱན་ལམ་སྙན་ལམ་མ་ཕུལ་ཡིན་བསམ། ཡི་ཚང་སྔན་མ་ཁག་པོ་ཁག་18་པ་ཡིན་པིན་ཀ་བོ་ན་ཁེ་ནང་དེ་ནས་འབྲུག་པ་ཀུན་ལེགས་གཙང་ཕྱོགས་ན་ཁེ་ནང་ད་བཞེངས་སེ་ཁེ་ནང་ཙ་རི་ངོ་ལ་ཕེབས་ཤ་སི་ཁོང་ཐུགས་འདོད་ཡོད་པིན། དེ་ན་རྟིང་མ་རྟིང་མ་ཁག་པི་ན་དེ་ནས་ཁོང་ཁེ་ནང་ཡིན་ན་གཙང་ཁོ་རི་ཡུལ་ཞིག་ཡིན་ན། དེ་ནས་རྒད་པོ་རྒད་མོ་གཉིས་ནང་ཡང་ཁོང་གི་ཕྲུ་གུའི་མནའ་མ་ཚང་ཀ་ཁེ་ནང་ཕྲུ་གུ་ཤི་སོང་སེ་མ་མྱ་ངན་ཡོད་མཁན་ནང་དེ་ནས་འབྲུག་པ་ཀུན་ལེགས་དེ་ཀ་ཕེབས་སེ་ཁོང་སེམས་གསོ་ཞུ་བ་མཛད་མཁན་ག་ན་ཁེ་ནང་ཁོང་རང་རང་ངི་དཔེ་ས་ལེ་ངའང་ཆུང་ཙ་ན་ཨ་བ་ལེ་གྲོངས་དེ་ཟུག་མཐོང་ཟུག་མཐོང་སྡུག་བསྔལ་མཐོང་མ་ཚད། དེ་ནས་རྒྱ་གར་ལ་ཁེ་ནང་དེ་ཙ་ན་རྒྱ་གར་འཕགས་པའི་ཡུལ་ལ། བཅོམ་ལྡན་ཤཱཀྱ་ཐུབ་པ་ཞལ་བཞུགས་པའི་དུས་ལ་དེ་ནས་བཅོམ་ལྡན་ཤཱཀྱ་ཐུབ་པའི་དེ་ནས་རྗེས་འཇུག་ཕ་མ་གཉིས་ནང་ཁོང་གི་ཕྲུ་གུ་ནང་ཕྲུ་གུའི་མནའ་མ་ཁོང་བཟའ་མི་བཞི་ཡོད་པའི་ནང་དེ་ནས་ཕྲུ་གུ་ཆུང་ལ་གྲོངས་སེ་ནང་དེ་ནས་སངས་རྒྱས་སི་ཁེ་ནང་ཁོང་ཞབས་གྲྭ་ཞིག་ཅིག་ཅིག་འོ་དེ་ནང་ཚང་སྤི་ཁེ་ནང་ག་ཟུག་ཞིག་འདུག་ཁོང་ཁེ་ནང་མྱ་ངན་ནས་འདུག་ཅི་འདུག་ལྟ་སལ་པ་སང་ན་དེ་ནས་དེ་ཨ་བ་ཨ་མ་ངུ་ཁེ་ནང་རང་བཞིན་ནི་ཁོ་སངས་རྒྱས་སི་རྗེས་འཇུག་ཡིན་པ། དེ་དམ་པའི་ལྷ་ཆོས་ཧ་གོ། འཁོར་བའི་ཉེས་དམིགས་ནང་དེ་ནས་འཆི་བ་མི་རྟག་པ་ཁེ་ནང་ཧ་གོ། དེ་བོ་ལ་ཁེ་ནང་བདེན་པ་མ་ན་མེད་ད་ནོག་མི་རྟག་པ་ཡིན་ནོག་དེ་བོ་ཁེ་ནང་ཁོང་མཁྱེན་པ་སང་ན་ཕྲུ་གུ་ཆུང་ངུ་ལ་མྱང་གྲོངས་ནང་ཨ་བ་ལ་ཡང་མྱ་ངན་མེད་མཁན་ཨ་མ་ལ་ཡང་མྱ་ངན་མེད་མཁན་མནའ་མ་ཡང་མྱ་ངན་མེད་པ་སང་ན་དེ་རེ་དེ་བོ་ཁེ་ནང་ཆོས་གོ་མཁན་ཆོས་སེམས་ལ་འཇུག་མཁན་ནི་རྟགས་ཡིན་མོ་ལེ། སངས་རྒྱས་གསུངས་པ་ནང་བཞིན་དེ་རུང་སྤོ་དེ་ཕ་མ་རྒན་ཁོག་གཉིས་ནང་ཁོང་གི་ཕྲུ་གུའི་མནའ་མ་ཚང་ཀ་ལ་བཤད་པ་དེ་ནས་དེ་ཚང་ཀ་སྡུག་བསྔལ་སངས་ཕྲུ་གུ་གྲོངས་མཁན་ནི་དེ་ནས་དེ་ཀ་སྔན་མ་ཁེ་ནང་དེ་ནས་འབྲུག་པ་ཀུན་ལེགས་སི་ཁེ་ནང་ཆོས་གསུངས་བྱིན་གྱིས་བརླབས་པ་དེ་ནས་རྒན་ཁོག་གཉིས་ནང་མནའ་མ་ནང་ཚང་ཀ་ཁེ་ནང་ཚེ་མཇུག་ག་ཁེ་ནང་དེ་ནས་མ་སྐྱ་ལ་ཆོས་ཉམས་ལེན་མཛད་དེ་ཆོས་མཛད་དེ་དེ་ནས་ཁོང་སྐུ་ཚེ་འཕགས་ཤ་འཕགས་མཁན་ནང་དེ་ནས་འདི་ཟུག་གི་སྐོར་ལ་ཁེ་ནང་ཚང་མ་ཨ་ཟུག་ཁག་པའི་ནང་ངེད་ཅག་ལ་ཞུས་པིན་ཐུགས་ཡིད་ཡོད་ན། དེ་རིང་ད་ང་ཏང་ཁེ་ནང་འབྲུག་པ་ཀུན་ལེགས་གཙང་ན་བཞེངས་སེ་དེ་ནས་ཙ་རི་ཕྱོགས་ལ་ཕེབས་འདུག་ག་ལེ། ད་ཙ་རི་ཟེར་མཁན་པོ་ཁེ་ནང་ང་ཏང་བོད་དི་ལྷོ་ཕྱོགས་ང་ཏང་དག་ས་རྒྱ་གར་ནང་དེ་ནས་བོད་དི་ས་མཚམས་ལ་ཡིན་ཀྱག་ང་ཏང་ཨ་རུ་ན་ཅལ་ལི་ཁེ་ནང་མི་ཆུ་ཀ་ཟེར་ནོག་དེ་ན་ཙོགས་ལ་ད་སུ་བན་སི་རི་ཝེ་ལི་ཞུ་རུག་པ། ད་བང་ཝེ་ལི་ཟེར་མཁན་ཚག་དེ་ཚང་མ་ཁེ་ནང་དེ་ན་ཙ་རི་ནང་ཕར་ལོག་ཚུར་ལོག་ག་ཡིན་ཀྱག་སྐྱོད་པ་སང་ན་ལྷོ་ཕྱོགས་ལ་མ་ན་ཡང་ཙ་རི་ཁེ་ནང་བོད་དི་ཡང་ཁག་ཀུན་ཙོགས་མེད་ལ། དེ་རུ་ཁེ་ནང་ཆར་ཆུ་རྒྱལ་ལ་ཡོད་མཁན་ནང་དེ་ནས་རི་ཚང་མ་སྔོན་པོ་ནང་དེ་ནས་ང་ཏང་དེ་རུ་ང་ཏང་བེམ་བུ་ཞུ་བ་ནོག་པ་ལ་སྐྱུག་མ་དེ་ཟུག་གི་མང་པོ་ཡོད་མཁན་ནང་ཤིང་ཏོག་ཁ་ཟས་སི་རིགས་མང་པོ་ཡོད་མཁན་ནང་སྐྱིད་ཡུལ་ཞིག་ནང་གཅིག་གཉིས་པ་ཁེ་ནང་ཙ་རི་ཁེ་ནང་མ་གནས་རི་མ་ཁྱད་པར་ཅན་བྱིན་རླབས་ཅན་ནི་གནས་ཡིན་མཁན་ག་ན་ཁེ་ནང་སྔན་ལ་སྒྲུབ་བརྒྱུད་མ་མང་པོ་ཁེ་ནང་དེ་རུ་ཁེ་ནང་སྒྲུབ་པ་ཉམས་ལེན་མཛད་དེ་ན། ང་ཏང་རྗེ་བཙུན་མི་ལ་རས་པ་རྣལ་འབྱོར་གྱི་དབང་ཕྱུག་ཆེན་པོའང་དེ་རུ་བཞུགས་མཁན་ནང་དེ་མིན་པ་མ་ན་སྐད་གྲགས་ཅན་ནི་དེ་ཙ་ནི་ཁེ་ནང་བླ་མ་དེ་ནས་སྒྲུབ་པ་ཉམས་ལེན་མཛད་མཁན་གྲུབ་རྟགས་ཐོན་མཁན་རྗེ་བཙུན་མི་ལ་རས་པ་ཙོགས་སེ་རྣལ་འབྱོར་པ་མང་པོ་ཁེ་ནང་དེ་རུ་མཚམས་བསྙེན་པ་མཛད་དེ་བྱིན་རླབས་ཅན་ནི་རི་ག་ལ་ཁེ་ནང་དྭགས་པོ་ཤེལ་རི་ཟེར་འདུག་པ་ད། ཨ་སི་ལི་ཤེལ་ལི་རི་ཟེར་རེ་ཐི་འདུག་པ་ལེ། ཀྲི་སི་ཊལ་མའུན་ཊེན། དེའོ་ཙ་རི་ཞུ་བ་ནོག་དེའོ་ཁེ་ནང་མ་གནས་བཟང་པོ། ཡིན་ནའི་རི་ཁོ་རང་ཁེ་ནང་དེ་ནས་མ་མཐའ་སྐོར་ལ་ཕེབས་ཤ། གཞུང་འཁོར་ལ་ཕེབས་ཤ། དེ་ནས་གཟའ་གསུམ་འགོར་ར་ནོག་ཟེར་འདུག་པ་ལེ་མཐའ་འཁོར་ཀུན་ལ། དེ་ནས་ལོ་12སི་བར་ལ་ཁེ་ནང་ཡང་མ་སྣ་མཇལ་པ་མང་པོ་དེ་རུ་སྐྱོད་དེ་སྐོར་ར་རྒྱག་ཡིན་འདུག་ཅ་ནང་ཡིན་ན་ཟུ་བ་ཁེ་ནང་མི་ཐ་ར་ཐོ་རེ་སྣ་མཇལ་ལ་སྐྱོད་ཅ་ནང་། དེ་ནས་དག་ས་གངས་རིན་པོ་ཆེ་ནང་ང་ཏང་ཙ་རི་གཉིས་ཀ་ཁེ་ནང་བྱིན་རླབས་ནང་དེ་ཚང་མའི་ནང་ཁེ་ནང་གཅིག་གཅིག་ཡིན་ནོག་བཞུར། ཙ་རི་ཁེ་ནང་ཁག་ཅན་ཐོབ་ཀྱག། འོ་དེ་ཙ་རི་ཕྱོགས་ལ་སྐྱོད་པ། དེ་ནས་འོ་དེ་ཡུལ་གྱི་ལམ་མི་མཐའ་མའི་ཀ་ནང་གཅིག་ཚུན་ཚེག་གི་ནང་ཁེ་ནང་ཨ་ཟུག་ཞིག་གི་ཧན་ཏང་ཞིག་ཡོང་འདུག་ཉེ་རང་ལེ། ཁོ་ནང་ཧན་ཏང་ངི་བཞིན་མ་པོ་གཉིས་ཀ་ཡོང་འདུག། ཧན་ཏང་ངི་མིང་པོ་ལ་ལྐུགས་པ་ཧོར་རྒྱལ་ཟེར་འདུག། ལྐུགས་པ་ཟེར་ན་ཧན་ཏང་ང་ཟེར་འདུག་ད་ལེ། ལྐུགས་པ་བུད་ཧན་ཏང་ལྐུགས་པ་ཟེར་ན་འདི་ཨ་ཟུག་རྣམ་ཅོག་ན་མ་ཚོར་མཁན་ན་ལྐུགས་པ་ཧོར་རྒྱལ། དེར་ཁོའི་མནའ་མའི་མིང་ཡང་ཁེ་ན་དགའ་ལེགས་མོ་ཟེར་མཁན་ཡོང་འདུག་ཉེ་རང་ལེ། ཁོ་རང་ཧན་ཏང་མ་ན་ཅང་མི་འདོད་ཅ་ཡོང་འདུག་མི། ཡིན་ན་ཁོའི་མནའ་མ་ཁེ་ན་མ་ཅད་དོ་བ་ཅན་ནང་མ་བདེ་མོ་ནང་། དེ་ནི་མ་ན་ཡིད་དུ་འོང་བ། ཨེ་ནི་གཟུགས་པོ་ཚུགས་ཤན། གདོང་བདེ་མོ། མདོག་ལེགས་མོ། དེ་ནི་སྐྲ་ལོ་བདེ་མོ། དེ་ནི་སོ་ཞོ་བདེ་མོ། མ་ན་བུ་མོ་མ་བདེ་མོ་ཡོང་འདུག་ཉེ་རང་ལེ་ཁོའི་མནའ་མ་ལེ། འོ་དེ་དགའ་ལེགས་མོ་ཞུ་མཁན་པོ། དེ་ནས་དེ་ཀ་སླེབས་པ་ཅིག། དེ་ནས་འབྲུག་པ་ཀུན་ལེགས་གཟིགས་འདུག་ཉེ་རང་ཨི་བུ་མོ་ཁེ་ནང་སྐལ་ལྡན་ནི་བུ་མོ་འདུག། ཁོ་ཁེ་ནང་ཚེ་སྔན་མ་མ་མང་པོ་དེ་ནས་ཆོས་ཅོས་སེ། དེ་ནས་ཐོས་བསམ་སྒོམ་གསུམ་མཛད་དེ། དེ་ནས་མ་རྒྱལ་ལ་ཅོས་སེ་ཁེ་ནང་གསང་རྡོ་རྗེ་ཐེག་པ་ཉམས་ལེན་ཅོས་སེ་ཁེ་ནང་གོ་བ་ནང་དེ་ནས་དེ་ལ་ཁེ་ནང་ཁོ་ཁེ་ནང་ཨ་ཟུག་གུ་མ་རྒྱལ་ལ་ཡོད་དེ་དོ་ལ་བརྩོན་འགྲུས་མ་རྒྱལ་ལ་ཡོད་དེ། ང་ཏང་རྟོགས་པ་མཐོན་པོའི་ཀ་སླེབས་སེ་ཡང་ཚེ་སྔོན་ནི་ལས་སི་ལས་སྒྲིབ་ཆུང་ངུན་ཅིག་གི་རྐྱེན་གྱིས་དེ་ནས་མི་ཡུལ་ལ་སྐྱེས་སེ་འོ་དེ་ལྐུགས་པ་ནང་འོ་དེ་བུད་པོ་ནང་ཧན་ཏང་པོ་ནང་འཛོམས་མཁན་ནི་དེ་ཁེ་ན་རྣམ་སྨིན་ཅིག་སྔ་ནས་ཡོད་ཅེས་མེད་ནི། དེ་ཨ་ཟུག་པོ་དེ་མདུད་པ་ཆུང་ངུན་ཅིག་ཡོད་མཁན་པོ་ཀ་སྒྲོལ་ན། དེ་ནས་བདེན་པའི་ཁེ་ནང་ཁོ་ཁེ་ནང་མ་མགྱོགས་པ་མྱུར་པོ་ཁེ་ནང་དེ་ནས་རང་ལུས་མེད་ལ་དག་པ་མཁའ་སྤྱོད་ལ་ཁེ་ནང་འཇའ་ལུས་ལ་འདྲེན་ཅེས་སི་ཐབས་འདུག། ཁོང་ཐུགས་ལ་དགོངས་པ་སང་ན། དེ་ནས་ཁོང་མོལ་ལ་མཛད་འདུག། འོ་དེ་བུ་མོ་ལ་ཉེ་རང་ལེ། ཁམ་སྡོང་སྐམ་པོའི་གསེང་ན་འདུག་པའི་སྲེ་མོ་སྔོ་དཀར་ཁྱོད། ཤིང་སྡོང་སྐམ་པོའི་མགོ་བ་འདུག་མཁན་ནི་སྤྲེའུ་སྔོ་དཀར་ཁྱེད་རང་མོལ་འདུག་ཧ་ལེ། སྤྲེའུ་ཟེར་ན་བན་དར་ལ་ཟེར་འདུག་ཧ་ལེ། ཁམ་བུ་མངར་མེད་སྐྱུར་མེད་དེ་ལ་མ་ཆགས་པར། ད་ཁྱེད་རི་དེ་འོ་དེ་དེ་སྡོང་པོ་ག་ག་ཁྱེད་རང་འདུག་སོད། དེ་ལ་ཁེ་ན་ཁམ་བུ་ཟེར་ན་ང་ཏང་དག་ས་ཕ་ཏི་ཡང་ཟེར་ནོག་པ་ཅུ་ལི་ཧ་ལ། ཅུ་ལི་མངར་མོའང་མེན་མཁན་སྐྱུར་མོའང་མེན་མཁན་ནི་རྡོ་ལ་ཆགས་སེ་མ་འདུག་མོ་འདུག། ད་དེ་ཁོས་དེ་མག་པ་ལ་ཟེར་ནོག་ཉེ་རང་ལེ། ཡང་ན་ནི་ཁོ་མི་འདོད་པའི་མི་འདུག། ཡང་ན་ནི་ཁོ་ཅང་ཕན་ཐོགས་ཤ་ཞིག་མི་འདུག། ཁྱེད་རང་ཁེ་ན་ནོར་རེ་ཁེ་ན་རྡོ་ལ་ཆགས་སེ་མ་འདུག་མོ་འདུག། ཨ་བོ་ཁོ་བོའི་ཨམ་ཕྲག་ནང་དུ་ནང་བཞིན་ཡོད་པ་ནོམ་ཤོག། ངའི་སྣམ་པགས་པའི་ནང་ཁེ་ན་ཁྱེ་རི་ཕི་ཡ་ཁེ་ན་མ་གིཕ་ཅིག་མ་ན་ཁག་ཅན་ཅིག་མ་རིན་ཅན་ཅིག་རིན་ཐང་ཆེ་བའི་ཡིད་དུ་འོང་བའི་གིཕ་ང་ཏང་ཕྱག་འབུལ་ཅིག་ངའི་ཨམ་ཕྲག་ཟེར་ན་སྣམ་པགས་ཟེར་རེན་ཐིག་འདུག་བ་ལེ། ནང་བཞིན་ཡོད་ང་སྟེང་ཁྱེད་རང་ནོམ་ཤིག། ཨི་ཨ་ཟུག་པོ་ཕྱག་འབུལ་བོ་ཁྱེད་རང་ནན་ངེ་ལག་ན། དེ་ལ་ཁྱེད་རང་མ་ན་ལོངས་སུ་སྤྱོད་ན་དེ་བོ་ཁྱེད་རང་ཐོབ་ན་མ་རྒྱལ་ལ་ཆེན་མོ། དོན་དག་པོ་ཨ་དེ་འོ་དེ་ཨ་ཟུག་པོ་ལ་དགའ་ལེགས་མོ་ང་ཁྱེད་ན་ཤེས་མ་ཞུ་ག། དེ་ནས་ང་ཏང་ལུས་སི་འབྲེལ་པ་ཆེན་མོ་ལེ་ཡིན་ཐིག་འདུག་པ་ད། ལུས་འབྲེལ་བསྟན་ཁྱེད་རང་མོ་ལེ། ལེས་པ་ཅིག་ད་ཨ་དེ་ཨ་ཟུག་ཟེར་འདུག་ཉེ་རང་ལེ་དགའ་ལེགས་མོ། ཧ་གོ་རུ་ཁོ་ཨ་དེ་ཅི་མོ་ལེ་འབྲུག་པ་ཀུན་ལེགས་སི་ཟེར་མཁན་པོ། དེ་ནས་ཁོང་མོལ་འདུག་ཁྱེད་ནང་ད་ཅི་ཡོད་ང་ཙོགས་སི་མི་ཚེ་ཡིན་ན་ཁྱེད་ན་འདུ་ཙོགས་སི་ལྐུགས་པའི་ནང་ཐུག་སེ། ཡང་ན་འཇིག་རྟེན་མེད། ཡང་ན་ཆོས་མེད། ཅང་མེད་མཁན་ནི་དེ་ཟུག་ཞིག་མི་ལུས་ཤིག་ཙོགས་ཤིག་གྱུར་ཡོད། བླ་མ་མཁྱེན་ཕྱག་འཚལ་ཞུ་རུ་ཉེ་རང་ལེ། ཡུས་པ་སང་ན་ད་དེ་ཀ་ཁོང་དེ་ནས་ཁོང་བཙུན་ན་མོལ་འདུག་ད་འོ་དེ་བུ་མོ་ལ། རྐུབ་སོ་འདི་ལ་ལྟས་ན་འདོད་ཆགས་ཤས་ཆེ་འདྲ་བ། ད་ཁྱེ་རི་གཟུགས་པོའི་དབྱིབས་ནང་ཁེ་ན་དང་དེ་ཚང་མ་ལ་ལྟ་ན་ཁྱེ་རི་ནང་འདོད་ཆགས་ཤས་ཆེ་འདྲ་བ། འདོད་ཆགས་མ་མང་པོ་ཡོད་ཁན་ནི་ཙོགས་ཤིག་ང་མཐོང་འདུག་ཁྱེད་རང་མོལ་ཏེ་འདུག་ཧ་ལེ། ཁ་ཆུང་འདི་ལ་ལྟ་ན་སྟོད་བུག་དམ་དམ་འདྲ་བ། ད་ཁྱེ་རི་ཁ་ཁེ་ན་མ་ཆུང་འདུག་གདོང་པོ་མ་ཡིད་དུ་འོང་བ། ང་ཏང་སྙིང་སྡུག་ཟེར་ཆ་མེད་ན་ཆུང་ལ་ལྟ་ན་སྟོད་བུག་དམ་དམ་འདྲ་བ། རྐང་ཆུང་འདི་ལ་ལྟ་ན་འོག་འདེགས་ཁས་ཁས་འདྲ་བ། ཁྱེ་རི་རྐང་པ་ཁོ་ལ་ལྟ་ན་དེ་ནས་འོག་འདེགས་ཁས་ཁས་འདྲ་བ་ཡོད་ཐིག་འདུག་མོལ་ལ་འདུག་ཧ་ལེ། མཁས་དང་མི་མཁས་ལྟའོ། བསྟན་པ་ག་རེ་ཡང་འདི་འོང་ལ་ཅིག་ཁྱེད་རང་མཁས་པའི་ར་མི་འདྲ་ག་ཅི་རག་ཅིག་ག་འདི་རག་ཅིག་ང་ཞིག་བསྟན་པ་མོལ་འདུག་དེ་སྤ་ཚང་ན་ཁོ་ཟེར་འདུག་ཡིན་ན་ལེ། རྒ་ལེགས་མོལ་ཁེ་ང་ནི་ཁེ་ནང་ཡིན་ན་ཁེ་དག་ས་མོལ་ལ་མཛད། རྐུབ་སོ་འདི་ལ་ལྟ་ན་འདོད་ཆགས་ཤས་ཆེ་འདྲ་བ། འདོད་ཆགས་པོ་ད་ཁོ་ང་ན་ཆུང་བོ་མེད་སོང་། འཁོར་བའི་ནང་ཡོད། འཇིག་རྟེན་པ་ཡིན་པ་སང་ན་འདོད་ཆགས་ཡོད་ཐག་ཆོད་ཡིན་ནོག་མོལ་ཟེར་འདུག་ད་ཁོ། ཁ་ཆུང་འདི་ལ་ལྟ་ན་སྟོད་བུག་དམ་དམ་འདྲ་བ། དེ་ཚང་མ་ནི་ཡོད་དམ་མེད་ཅི་ཤེས་ཡིན་ནའང་། ང་ཁེ་ན་དེ་རིང་ཚག་པ་སུ་བུ་ཚའི་ནང་མཉམ་པོ་ཁེ་ན་ལུས་འབྲེལ་མེད། དེ་བྱ་བའི་ནང་ཁེ་ན་ད་ལྟ་ཚག་པ་འདྲེས་སེ་མེད། ལུས་འབྲེལ་མ་ན་མེད། པ་སང་ན་ཉེ་རང་མོལ་ཁན་བོ་ཏན་ཏན་ཡིན་འགྲོ་བདེན་སྲིད་ཆ་ཟིན་ནོག་མོལ་འདུག་ཉེ་རང་ཟེར་འདུག་ཉེ་རང་ལེ། རྒ་ལེགས་མོལ། རྐང་ཆུང་འདི་ལ་ལྟ་ན་འོག་འདེགས་ཁས་ཁས་འདྲ་བ། ད་དོ་ནི་ང་ཅང་དེ་ནི་ང་ཉམས་མྱོང་ཅིག་མེད། ང་ཁེ་ན་ཉམས་ལེན་མེད་དེ། དེ་ཕི་ཡ་ང་ཞུ་མི་ཐུབ། མཁས་པའི་ཡོད་དམ་མེད་ཟེར་པ་ཅིག་ད་འགྲིག་པ་ཁྱེད་རང་ཁོ། ཁོ་འགྲིག་པ་ད་ཅི་ཡོད་ནང་། ཁྱེད་རང་ཁེ་ནང་། དེ་ནས་ཨི་ཤིང་ཏོག་མངར་མོའང་མེད་ཁན་སྐྱུར་མོའང་མེད་ཁན་ནི་དེ་ཨ་ཟུག་དེ་ཀ་ལུས་པོ་ཁེ་ན་ང་དེ་ཀ་ན་ཁྱེད་རང་ཕག་ཞུགས་སེ། དེ་ནས་ཁྱེད་རང་གར་སླེབས་དགོས་ཤན། ག་ནང་ཅི་ནང་ཁྲད་དགོས་ཤན། ཡང་དེ་ཚེ་ན་ཅི་སྒྲུབ་དགོས་ཤན། དེ་སྒྲུབ་བྱ་ལ་ང་ཁེ་ན་ལུས་འབྲེལ་ན་མཉམ་པོ་ཁེ་ན་ཆོས་འབྲེལ་བཏང་སེ། ཁྱེད་རང་ང་ཁེ་ན་ཡ་ཏོ་ཆོས་ཡིན་མོལ་ལ་མཛད་འདུག་དེ་ནས་ཁོང་དེ་ཀ་ལུས་འབྲེལ་མཛད་འདུག་ལུས་འབྲེལ་མཛད་དེ་སྟིང་ན་དེ་ནས་ཁོང་དེ་ཀ་ན་ཞབས་ཕྱི་ཡ་ཆེན་དེར་འགྲངས་སེ་སྐྱོད་འདུག་འོ་དེ་བུ་མོ། ཡིན་ནའང་ནར་གྱི་ཁྱེར་ནང་དེ་ན་ཙ་རི་ཁུ་རི་དེ་ནས་འོ་དེ་སྔན་ལ་ཡང་སྒྲུབ་པ་མང་པོ་སྒྲུབ་པ་མ་མང་པོ་བཞུགས་ཁན་ད་ཙ་རི་ཁོ་ལ་མ་ན་ཨ་ཟུག་མང་པོ་ཐིག་འདུག་པ་ལེ་དེ་སྒྲུབ་གནས། དེ་མོ་བྱས་དེ་ནས་ཁོང་ཁེ་ན་ཞག་མ་བདུན་ཁོང་ཁེ་ན་སྙན་བརྒྱུད་དེ་ཁྲིད་སལ་ལ་མཛད་འདུག་དེ་ནས་ཁྲིད་དབང་ལུང་ཅི་ཚང་མ་སལ་ལེ། ད་ཁོ་དག་ས་ང་སྔ་ལ་བཞུགས་ཁན་ན་ཁོང་སྔ་ནི་བག་ཆགས་བཟང་པོ་ནང་དེ་ནི་བླ་མ་ནང་འབྲེལ་ཡོད་ཁན་ནང་སྔ་ལ་མ་མང་པོ་ཁེ་ནང་དེ་ནི་ང་ཏང་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ཉམས་ལེན་མཛད་ཁན་ཡིན་ནང་འོ་དེ་ང་ཏང་རྒྱུ་ནང་རྐྱེན་འཕྲད་པའི་ཀ་སྔན་མའི་བག་ཆགས་སི་ནས་ཡོད་ཁན་ནི་ལས་ཡང་ཙ་པིག་ཙ་པིག་ལས་ངན་པ་བསགས་ཁན་ནི་དེ་ཟུག་པའི་རྐྱེན་གྱིས། དེ་ནས་ཧྲིབ་ཅིག་ཁེ་ན་མི་ལུས་ལ་མི་ཡ་སྐྱེ། དེ་ནང་ཁེ་ན་བུད་མེད་དེ་ལུས་ལ་སྐྱེ། བུད་མེད་དེ་ལུས་ལ་སྐྱེ་སེ་མ་ཚད་ཁེ་ན་དེ་ནས་འོ་དེ་ཡང་ཡུལ་ཐ་མའི་ཀ་མ་ན་ཡུལ་སྡུག་ཅིག་ཙོགས་ཤིག་ཡ། དེ་ནས་གྲོང་པ་ངལ་བ་ཅན་གྱི་ནང་ང་དེ་ནང་ཁེ་ན་དེ་ནས་ལྐུགས་པའི་ཀ་ཁེ་ན་ན་མ་སླེབས་སེ་ཁོ་མི་ཚེ་མ་ན་ཨ་ཟུག་ཆ་རུ། ཡིན་ནའང་དག་ས་ཁོང་སྔ་ན་ཟེར་ཁན་ནང་བཞིན་ཁོ་ན་མ་ཅོ་ཙམ་ཞིག་མེད་ནི། དེ་ནས་ཁོ་ཅང་ཁེ་ནང་རྡོ་བསགས་པའི་ཨ་ཟུག་ཞིག་ཅོ་ཅ་སི་ཅང་ཁོ་ཁེ་ནང་ཁམས་ཤིག་ཡང་མེད་ངེ་མག་པ་ལ། ཡ་ངང་ཁེ་ན་ཁོ་རང་ངེ་བོ་དོ་ཅོ་ཅ་སི་འབྲེལ་ཅིག་ཅོ་ཅ་སི་ཁེ་ན་ངང་འདོད་པེག་མ་འོངས། ན་མ་ཡིན་ཟེར་ཤ་མེད་ནི་ཁེ་ན་ལུས་སི་འབྲེལ་པ་མ་ན་མ་ཆ་ཁན་ཅིག་ཡིན་ཀྱག་ལེ། སྐྱོད་པ་འོ་དེ་བོ་ཁེ་ན་ལས་སི་རྣམ་པ་སྨིན་པ་འདུག་ཚེ་སྔོན་ནི་ཁེ་ན་བག་ཆགས་བཟང་པོ་འདུག་འབྲེལ་བཟང་པོ་འདུག་ཁོའི་རྒྱུ་གཏམ་བཤད་སི་རྒྱུ་དེ་ན་ཁེ་ན་དེ་ནས་ཆོས་ཕྱོགས་ལ་ཆ་ཆ་སི་ཆོས་སྒོ་ཐོན་ཆ་སི་ཁེ་ན་ཁོའི་ན་ནུས་པ་འདུག་ཟེར་ཁན་བོ་ཁོང་ཐུགས་ལ་ཁེ་ནས། ཨེ་ནས་སྐལ་དབང་ཅན་ནི་ཁེ་ན་བུ་མོ་ཡིན་ཁན་བོ་ཁེ་ནས། དེ་ནས་འོ་དེ་ཚང་མ་མཛད་དེ། དེ་ནས་ཁོང་ཞག་མ་བདུན་ནི་ཁེ་ན་ཨེ་ནས་སྙན་བརྒྱུད་དེ་དེ་ནས་ཁྲིད་ནང་དབང་ནང་དེ་ཚང་མ་སལ་ཏེ་དེ་ན་མཚམས་ལ་བཞུགས་བཞུགས་སེ། འོ་དེ་བུ་མོའང་ཁེ་ན་དག་ས་ང་ཏང་དགའ་ལེགས་མོ་ཟེར་ཁན་བོའང་ཁེ་ན་དེ་ནས་མཐར་ཐུག་པད་ལུས་མང་པོ་ར་ཁེ་ན་འཇའ་ལུས་ལ་བཀོད་ཁན་འོ་ཞུ་ཁན་ནི་ཁེ་ན་ང་སུལ་འདུག། ད་འོ་དེ་ཙ་རི་ངོ་ལ་སྐྱོད་ཙ་ན་དང་པོ་ཁོ་རང་པོ་འོ་དེ་ཁོང་གི་ཁེ་ན་མཛད་པ་ཅིག་ཅིག་འོ་དེ་མཛད་འདུག་ཡ་ལེ། ད་དེ་ཐིག་ན་དེ་ཙ་ན་ཁེ་ན་བོད་ལ་ཉེ་རང་ལེ་འབྲུག་པ་ཀུན་ལེགས་སི་དུས་ལ་ཁེ་ན་སྒྲུབ་ཡོན་མ་སྐད་གྲགས་བོད་ལ་གསུམ་ཡོད་ཐིག་འདུག་བ་ལེ། འབྲུག་པ་ཀུན་ལེགས་ཅིག་ཅིག་མེད་ན་ཡང་སྒྲུབ་ཡོན་མ་སྐད་གྲགས་མ་ནེ་གདམས་ངག་ཅན་ནང་མ་རི་ཡ་ལའིཛ་མ་སི་ཊར་ཁོ་རང་ཡིན་ནང་ཁེ་ན་ཡང་འོ་དེ་ཀྲེ་ཟི་ཝིས་ཌམ་ཟེར་འདུག་པ་ལ། ང་ཏང་ཨིང་ལིཤ་ཡིན་ན་དེ་འོ་ལ་ཁེ་ན་སྒྲུབ་ཡོན་ཁེ་ན་གསུམ་བཞུགས་ཐིག་འདུག་བོད་ལ་དེ་ཙ་ན། གསུམ་པོ་སུ་སུ་འདུག་ཟེར་ན་གཙང་ཡོན་སངས་རྒྱས་མཚན་ཅན། ཅིག་ཅིག་གཙང་ཁོ་རང་ཁེ་ན་གཙང་ཡོན་སངས་རྒྱས་མཚན་ཅན། སངས་རྒྱས་མཚན་ཅན་བཞུགས་ཁན་ནི་གཙང་པ་ཁེ་ན་སྨྱོན་པ་ཅིག་ཅིག་འདུག་ཧ་ལེ། སྒྲུབ་ཡོན། དག་ས་འབྲུག་པ་ཀུན་ལེགས་ཙོགས་ལ་པ་དེ་ཡང་སྨྱོན་པ་ཙོགས་ཡིན་ན་ལེ། དེ་ར་ཙོགས་ལ་དབུས་སྨྱོན་ཀུན་དགའ་བཟང་པོ། དབུས་ཕྱོགས་ན་བོད་དི་གཞུང་ཡིན་ནོག། ད་དབུས་ཟེར་ན་གཞུང་ཟེར་ནོག་པ། གཞུང་འཁོར་ལ་ཁེ་ན་ཡང་ཨ་ཟུག་ཞིག་འདུག་གི། ཀུན་དགའ་བཟང་པོ་ཟེར་ཁན་ཅིག་ཡིན་ན་ལེ། དེ་ཡང་སྒྲུབ་ཡོན་ཡོང་འདུག་མ་ན་པ། དེ་མེད་པ་གྲུབ་པ་ཐོབ་ཁན་ནི་བླ་མ་རྣལ་འབྱོར་པ་མ་ན་པ། ཡིན་ན་ཁེ་ན་སྨྱོན་པ་ཙོགས་ཡང་ཡིན་ན་ཙོགས་ན་ཁོང་ཡིན་ཁེ་ན། རྣམ་འགྱུར་ནང་དེ་ཚང་མ་ཁེ་ན་དེ་ཁོང་ཡིན་མཛད་པ་ནང་དེ་ཚང་མ་ཁེ་ན་སྨྱོན་པ་པ་སྨྱོན་པ་ཁོ་རང་ཡང་ཡོད་ཁན་ཡིན་ན་ལེ། ཡ་ཙོགས་ལ་འབྲུག་སྨྱོན་ཀུན་དགའ་ལེགས་པ་འབྲུག་པ་ཀུན་ལེགས་ཁོང་རང་སྨྱོན་པ་ཁོང་གསུམ་ཁེ་ན་གཙང་ང་ཅིག་ཅིག། དེ་ནས་གཙང་པ་དེ་ན་ཁོ་རང་འབྲུག་པ་ཀུན་ལེགས་སང་བཞུགས་སེ་ནོག་པ། ད་ང་ཏང་ར་ལུང་པ་འབྲུག་པ་ཀུན་ལེགས་ནང་གཉིས། དེ་ནས་བོད་དི་ཁེ་ན་གཞུང་འཁོར་ལ་ཁེ་ན་སྒྲུབ་ཡོན་དགའ་བ་བཟང་པོ། འོ་དེ་སྒྲུབ་ཡོན་མ་སྐད་གྲགས་ཁ་ཏར་ནག་གསུམ་འོ་དེ་དུས་ལ་ཁེ་ན་བོད་ལ་བཞུགས་ཐིག་འདུག་བ་ལེ། ཀུ་ལེ་ཀུ་ལེ་ང་ཏང་སྒྲུབ་ཡོན་གཉིས་ཀའི་རྣམ་ཐར་ཡོད་ན་དེ་བ་ང་ཏང་ངེ་ཅག་ན་ཞུས་ང་ཚིག་སྟིང་ན་ཡོད་པ། ད་འོ་དེ་དེ་ཙ་རི་གནས་སྒོ། ད་དེ་གནས་པོ་ག་ཀ་ན་འགོ་ཟུག་ཆེད་ཙ་རི་ཡ་ཁེ་ན་གནས་མཇལ་ལ་སྐྱོད་ཀྱག་མི་ཚང་མ། དེ་ནས་པད་དེར་སྐྱ་སྐོར་ལ་སྐྱོད་ཀྱག། ད་མ་ན་རི་ཁོ་ར་ཙ་རི་རི་ཁོ་རང་དག་སེ་ང་ཏང་དྭགས་པོ་ཤེལ་རི། དྭགས་པོ་ཤེལ་རི་རི་ཁོ་རང་དེ་རེད། ད་ཕྱི་སྐོར་དང་བར་སྐོར་ནང་དེ་ཟུག་མ་མང་པོ་ཡོད་ཀྱག་ཟེར་འདུག་བ་ལེ། དེ་ཕི་ལོག་ན་ཁེ་ན་སྐོར་ར་རྒྱབ་ཁན་ངུན་ལ་མ་ན་རྫ་ཟེར་ར་ཙོགས་རྫ་ཕར་མང་པོ་ཙོགས་ཁེ་ན་སྐོར་ར་ཅིག་ཅིག་སྐོར་ཆ་ལ་སྐྱོད་ཐིག་འདུག་བ་ལེ། དེ་ནས་ཡང་གཞུང་ན་སྐོར་རེ་དོ་སང་ཞག་མ་ཉུང་བ་སྐྱོད་ཁན་དོ་སང་ཉུང་བ་སྐྱོད་ཁན། དེ་ནས་ལོ་12་སི་བར་ལ་ལན་ཕོག་ཅིག་ཅིག་མ་ན་མེད་ཁ་མེད། བོད་པ་མ་མང་པོ་ཁེ་ན་འོ་དོ་གནས་མཇལ་ལ་སྐྱོད་དེ་ཁེ་ན་སྐོར་ར་ས་ལེ་ཀྱག་འོ་དེ་ཙ་རི་ཡ། འོ་དེ་ག་ཀ་ན་གནས་མཇལ་ལི་འགོ་ཟུག་ཆེད། འོ་དེ་ཀ་དེ་སྒྲུབ་ཡོན་གསུམ་ཀ་འཛོམས་འདུག་ཡིན་ན་ནི། འདི་ན་འབྲུག་པ་ཀུན་ལེགས་སྐྱོད། ཨ་ངོ་ཞིག་ན་ཁེ་ན་གཙང་སྨྱོན་སངས་རྒྱས་མཚན་ཅན་སྐྱོད་འདུག། ཡང་རིང་བདེ་མོ་ཞིག་ཕྱོགས་ཤིག་ན་ཁེ་ན་དབུས་སྨྱོན་ཀུན་དགའ་བཟང་པོ་སྐྱོད་འདུག། ཡོད་པ་སྒྲུབ་ཡོན་གསུམ་ཀ་འཛོམས་འདུག་འོ་དེ་ཀ། འཛོམས་པ་ཅིག་ཚང་ཀ་མ་ན་པ་ཧ་བཏང་འདུག། ད་ཁྲག་བཏང་འདུག། སྨྱོན་པ་གསུམ་འཛོམས་ཚེ་ནོག། གསུམ་ཀ་ཁེ་ན་པ་སྒྲུབ་པ་ཡང་དག་པ་པ་ཁོ་རང་མ་ན་མཐར་ཐུག་སངས་རྒྱས་ཐོབ་ཁན་མ་ན་སྤ་ད་བཞུགས་སེན་ཀྱག་པ། དེ་ནས་ཚང་ཀ་དེ་ཀ་ཏར་མང་པོ་ས་ལེ་ཞག་ཏ་མང་པོ་ས་ལེ་པ་དར་ཀ་ག་སི་སི་ཛ་ལེ་ཙུ་ན་མོ་ནེ་མ་ན་བཞུགས་འདུག་མ་ན་མང་པོ། དེ་ཐིག་ན་ཡང་ན་ད་རང་རང་ཡང་ན་ལ་ཆར་ཡལ་མོ་རེ་ཡང་ཁོ་ཚུགས་ཤ་འདུག་མི་འདུག་པ་ཁོ་ཀ་ན་ཀར་ཁོ་རེ་བཞུགས་ཁན་ནི་ཐིག་འདུག་པ་ཚང་ཀ། ཆེན་ཟེར་པ་ཅིག་ད་ང་ཏང་ཚང་ཀ་འདི་ཀ་སྒྲུབ་ཡོན་གསུམ་འདི་ཀ་འཛོམས་ཁན་ནི་རྟེན་འབྲེལ་ལ་ཁེ་ན་ང་ཏང་འདི་ཀ་འཛོམས་མིན་ཟེར་རེ་ཅི་གཏོང་ཅིག་རྟགས་ཤིག་བོ་རེ་ཆར་ཡལ་ང་ཏང་ཚང་ཀ་མོ་རེ་ཚང་ཀ་གྲབས་མཛད་འདུག་ཨ་ལེ། ད་སྤ་ནི་ཅི་ཅོན་ཟེར་པ་ཅང་པོ་རང་གཅིག་པོ་རང་རྟགས་ཤིག་བོར་འདི་ཀ་ཁེ་ན་འདི་སྒྲུབ་ཡོན་གསུམ་ཡོང་ཀ་ནོག་ཟེར་རེ། ཏོང་ཏོང་ཏོང་། ཨ་ཟུག་ཟེར་འདུག། གཙང་སྨྱོན་སངས་རྒྱས་མཚན་ཅན། ང་ཉེ་རང་ཞིག་རྟགས་ཤིག་བོར་རང་ཟེར་པ་ཡ་ང་རྟགས་ཟིན་ཡ་ཟེར་པ་ཅིག་པད་ཕོ་ལོང་ཅིག་གི་ཀ་ལེབ་ལེབ་ཅིག་ཡོང་འདུག། ཉེ་རང་དེ་ཀ་ཞག་པོ་ཅིག་སྟེང་ང་ཅིག་ཞག་པོ་སྟིང་ནུབ་འདུག་ཨ་ལེ། ཨ་ཟུག་ཕོ་ལོང་མི་ལ། ཡ་འགྲིག་ག་ཡ། ཨ་ལེ། གཙང་སྨྱོན་སངས་རྒྱས་རྒྱལ་མཚན་ནི་ཁེ་ནང་སྒྲུབ་རྟགས་པོ་བདུན་ངས་ཞབས་རྗེས་ཟིན་ཟེར་ཞག་པོ་སྟིང་ཕོ་ལོང་ཡིན་ན་སྟེང་ང་ཅིག་དེ་ནས་ཟེར་འདུག་ད། དབུས་སྨྱོན་ཀུན་དགའ་བཟང་པོ་ད་ཉེ་རང་སང་ཅིག་སྒྲུབ་རྟགས་ཤིག་བོར་ན་འདི་ཀ་ང་ཏང་སང་གི་འདི་ཀ་འཛོམས་ཁན་ནི་རྟགས་ཤིག་རྡོར་གདན་ཡོད་ན་ནི་བོ་རང་བོ་འདུག་ཙུ་ན་ཡོད་ད་མེད་རྡོར་གདན་ཟེར་པ། ཨོ་ཅི་ཡ་མེད་ན། གཙང་སྨྱོན་སངས་རྒྱས་རྒྱལ་མཚན་ནི་ཁེ་ནང་ཞབས་རྗེས་བོར་ན་ང་ལག་རྗེས་བོར་ཡིན་མོལ་པ་ལག་པ་ཅིག་སལ་པ་ཅིག་ལག་པ་སྟིང་ནུབ་འདུག་བ་རེ་ཕོ་ལོང་ཡིན་ན། ཨོ་དེ་བདག་པི་ཡང་ཅིག་ཅིག་ཞབས་རྗེས་པོ་ཁོང་ངི་ཁེ་ན་ ཕྱག་རྗེས་པོ་དེ་ཀ་བཏང་འདུག་ལེ། དེ་ནས་འབྲུག་པ་ཀུན་ལེགས་སི་མོལ་འདུག། ཡ་ད་ཁྱེད་ཅག་ཡང་སྐད་ཁྱེད་ན་འདི་ཀ་གྲུབ་རྟགས་སྟན་ན་ང་སི་སང་སྟན་དགོས། ད་ང་མ་ན་མི་སྟན། དེ་ཁང་པ་ནང་ལག་པ། ངས་ཁྱེད་ན་ཁྱི་ཁྱེད་ན་ཁྱི་ཡང་གྲུབ་པ་ཡིན། ཁྱི་གྲུབ་རྟགས་སྟན་ཡིན་མོལ་ལེ་བཙུན་ན་མོལ་ལེ། དེ་ཁྱི་དེ་ཡང་ཞུས་སེ་སྔན་ལ་ཤ་བེག་ན་ཁྱི་མཉམ་པོ་ཁྲིད་རེ་འགྲུལ་ལེ་ཀྱག་ཁོང་ཞུས་སེ། འོ་དེ་ཁྱི་ལག་པ་ཟུམ་ཟིག་ཁྱོངས་སེ་ན་ཁྱི་ལག་པ་ས་དུ་ཕོ་ལོང་བི་ཀ། དེ་འབྲུག་པ་ཀུན་ལེགས་སི་དེ་དང་པ་ཅིག་ཁྱི་ལག་པ་སྟིང་ནུབ་དུ་བ་ལེ་ཕོ་ལོང་བི་ན། སོང་པ་འོ་དེ་ཀ་ང་ཏང་དག་སེ་གཙང་ཡོང་སངས་རྒྱས་རྒྱལ་མཚན་ནི་ཞབས་རྗེས། དེ་ནས་དབུ་སྐྱོང་ཀུན་དགའ་བཟང་པོའི་ཕྱག་རྗེས། དེ་ནས་འབྲུག་པ་ཀུན་ལེགས་སི་ཁྱེད་ན་ཁྱི་རྗེས་པོ་ཚང་ཀ་ཁྱེད་ན་འོ་དེ་ཙ་རི་ན་རྒྱ་ལེ་སྒོ་ཚུགས་ས་ཁུ་རི་སྒོ་ཁུ་རི་ཀ། དག་སང་ཁྱེད་ན་དུས་དག་ཚག་པང་ཁྱེད་ན་དེ་སྒྲུབ་སྨྱོན་གསུམ་མི་ཁྱེད་ན་འོ་དེ་གྲུབ་པ་ཁྱེད་ན་ཨ་སི་ལི་གྲུབ་པ་ཐོབ་ཀ་ནི་གྲུབ་རྟགས། དེར་རྫུ་འཕྲུལ་ལི་རྟགས། རྫུ་འཕྲུལ་མཆོག་ཏུ་གྱུར་བ་ཡིན་ཀ་ནི་ཁྱེད་ན་ཁོང་དེ་ཀ་སར་ཊི་ཕི་ཀེཊ་ཟེར་ན་དེ་ཀ་ཕུཊ་པྲིན་ལག་པའི་པྲིན་ནང་དེ་ནས་ཁྱི་འབྲུག་པ་ཀུན་ལེགས་སི་ཁྱི་རྐང་པའི་རྗེས་ན་ཚང་ཀ་ཁྱེད་ན་མཇལ་རྒྱུ་དག་ས་ཡོད་ཀྱག་མོལ་འདུག། དེ་ཙ་རི་དེ་འོང་ཤ་ཙ་རི་བ་རི་ཡ་དེ་ཟུ་བ་རྒྱ་ལ་སྐྱོད་ན་ངེད་ཅག་རང་སྤོར་ལ་སྐྱོད་ཀ་ཀུན་དེ་ནས་འོ་དེ་ཀ་ན་ག་ན་ཡོད་ཙོགས་ཟེར་རྩ་ཅ་ལ་ཟེར་ན་འི་ཚང་མ་ཐོབ་ཆ་ཟེར་ནོག་ཨ་ལེ། སྐྱོད་པ་འོ་ལོ་ཙོགས་སི་གྲུབ་རྟགས་ལྟ་ན་ཙ་ཙོགས་ལེ་ཡ། སྐྱོད་པ་སང་ན་ད་ཡང་མ་མང་པོའི་རིག་མེད་མ་ཆུ་བ་སྐབས་ཐོག་ང་ཡིན་ནས་ཀ་བོར་ཏེན་ཡོ་ཁག་19་པ་སྐྱོད། དེ་ནས་མགྱོགས་པ་ཁག་20་པ་ཁུ་རེ་ངེད་ཅག་ན་སྤྱན་ལམ་སྙན་ལམ་ཕུལ་ལ་ལ་མགྱོགས་པ་མཇལ་ཡིན། ད་འབྲུག་པ་ཀུན་ལེགས་ཁྱེད་ན་བོད་ཕངས་སེ་ཐ་མ་ཐ་མ་ངོ་ལ་ང་ཏང་ཨ་རུ་ན་ཅལ་ཁོ་ལ་དེ་ནས་མོན་ཡུལ་ལ་བཞེངས་ཤ་ཡིན་ནོག་ཀུ་ལེ་ཀུ་ལེ་ཨ་ལེ། དེ་དུས་ན་ལྷོ་མོན་དག་ས་ང་ཏང་འབྲུག་པ་ངོ་ན་ལྷོ་མོན་ཟེར་ཐིག་འདུག་པ་ལྷོ་ཕྱོགས་སི་མོན་པ། དེ་ནས་དེ་ན་རྟ་དབང་ན་ཨ་རུ་ན་ཅལ་རྟ་དབང་ན་དེ་ནས་ལྷོ་མོན་ཕྱོགས་ལ་སྐྱོད་དེ་དེ་ནས་དེ་ག་ན་མཛད་པ་འཕྲིན་ལས་མང་ཆེ་ཁྱེད་ན་ཙམ་ཅིག་ཁོང་མཛད་རྣམ་ཚང་མ་ཁྱེད་ན་དེ་ནས་དེ་དུས་ན་འབྲུག་ཡུལ་ལ་ད་འབྲུག་ག་ཕེབས་སེ་དག་ས་ང་ཏང་བུ་ཊན་ལ། དེ་རེ་འདི་ག་ན་རྣམ་ཐར་མ་རིང་མོ་ཁྱེད་ན་འབྲུག་ཡུལ་ལ་མ་མི་འདྲ་མི་འདྲ་མཛད་མཁན་ནི་ཡང་རྣམ་ཐར་བཞུགས་འདུག་མ་མང་པོ། བོད་ན་ཁྱེད་ན་ད་བཞེངས་ཚར་གྱི་སོང་ཟེར་ནོག། ཙ་རི་སྔོན་ན་དེ་ནས་བརྒྱུད་དེ་བརྒྱུད་དེ་ད་མོན་རྟ་དབང་ང་སླེབས་ཆ་ནོག། དེ་ན་ཁྱེད་ན་འབྲུག་ག་སླེབས་ཆ་ནོག། སྐྱོད་པ་ད་མ་མཛད་རྣམ་ད་ཁོ་མ་ནི་ཤ་རེ་ཚ་ཆ་འདུག་མི་འདུག་པ་མ་མང་པོ་འདུག་པ་ན། ད་ང་འདི་ན་ཙ་རེ་ཙ་རེ་རུག་སེ་རུག་སེ་ཁག་ཆེ་རེ་ཡང་ངེད་ཅག་ཚང་མར་བདེ་མོ་སན་ཆ་རེ། མང་ཆེ་ནི་ཁོང་གི་མགུར་ནང་གླུ་ནང་དེ་ཟུག་མ་མང་པོ་མ་ནི་ས་ར་མཛད་མཁན་འདུག། ཐང་མང་པོ་ཨ་དེ་རི་མགུར་ནང་གླུ་ནང་དེ་ཚང་མ་ཁྱེད་ནང་མགུར་པོ་ང་འདི་ཀ་ངེད་ཅག་རང་སིལ་ནང་མང་ཆེ་ཁྱེད་ནང་ང་ཙོགས་སི་མི་ངུན་ལ་ཁྱེད་ནང་དེ་མགུར་པོ་ཧ་གོ་ཆ་མི་འདུག། དེ་ནས་ངེད་ཅག་ཁྱེད་ནང་མ་མང་པོ་མང་ཚ་ཅི་ཧ་གོ་ཆ་མི་ནོག། ད་གྲྭ་པ་རེ་དགེ་བཤེས་རེ་མཁན་པོ་རེ་སྤྲུལ་སྐུ་རེ་དེ་ཟུག་རེ་ཧ་གོ་ཆ་ནོག་པ། དོ་ནི་ང་ཏང་ཁོ་ཅང་སྔ་ལ་དཔེ་ཆ་དེ་ཟུག་རྒྱ་ལ་མེད། ང་ཏང་བོ་དྷི་གི་ཁྱེད་ནང་གདན་རྒྱ་ལ་མེད། སོང་པ་སང་ན་ང་ཏང་ཇག་པེ་ཆུ་ད་མི་འདྲ་ལེ། ཡོད་པ་ང་རང་མ་ཆུད་ན་དེ་བོ་ཁྱེད་ན་ཅི་གཏོང་ཞིག་ཟེར་བཏང་ན་ཡང་རྫུན་ཆ་ཆ་ནོག། ཆ་ཆོལ་ཆ་ཆ་ནོག། སྒྲ་མ་བཏགས་ན་ཧམ་པ་ཆེ་ཆ་ཆ་ནོག་བསམ་སེ་ང་ཁྱེད་ན་མང་ཆེ་དེ་བོ་ཕུ་དིན་ཕུ་དིན་ཡིན། དེ་ན་བཟོ་ཁོ་རང་རུང་རེ་ཙོགས་རེ་ཆུང་ཆུང་རེ་ངས་ཁྱེད་ཤར་ལམ་ཡང་ལ་ཕུ་དིན། དེ་ནས་མ་མང་པོ་གཟིགས་ས་མཛད་ཙོགས་ཐུགས་རྗེ་ཆེ། དེ་ནས་ང་མ་དགའ་མོ་རག། ང་དེའི་ཕྲུ་གུ་ཆུང་ང་ཏང་ནོ་ནོ་ནོ་མོ་ཚ་བོ་ཚ་མོ་ངུ་ནི་སང་གཟིགས་འདུག། མ་མང་པོས་གཟིགས་འདུག་མ་ན། དེ་མིན་ན་དང་དེའི་ཕྲུ་གུ་ངུ་ནི་ཨི་ཙོགས་ད་སྔན་མའི་ཆོས་ང་ཏང་ཆོས་ནང་འབྲེལ་ལེ་ཡོད་མཁན་ནི་ད་འདི་ཙོགས་སི་རྣམ་ཐར་ནང་དེ་ནས་ལོ་རྒྱུས་ནང་ད་དེ་ཚང་མ་དང་དེའི་ཕྲུ་གུ་མང་སེ་ཁྱེད་ནང་དེ་བོ་ན་ཁྱེད་ནང་ཅང་དོ་སྣང་མཛད་ཐིག་མི་འདུག་བསམ་པ། ཡིན་ནང་མཛད་མཁན་ནང་མ་མང་པོ་འདུག། དེ་བོ་མ་དགའ་མོ་ཅན་ནི་སྤེ་ར་འདུག། དེ་ནས་ཨི་བོ་ཁྱེད་ན་ང་ཏང་ང་ཏི་ཕྲུ་གུ་ནི་ནང་ཨི་ཙོགས་སི་ང་ཏང་རྣམ་ཐར་ངུན་ནང་དེ་ནས་ང་ཏང་ལ་དྭགས་སི་ཡིན་འགྲོ་པོ་ཏི་ཡིན་འགྲོ་དེ་ནས་རྒྱལ་རབས་ཆོས་ག་ན་བྱུང་ཀྱག་ག་ཟུག་བ་བྱུང་ཀྱག། དེ་ནས་ང་ཏང་བླ་མ་སྐྱེས་བུ་དམ་པ་སུ་སུ་ཕེབས་ཀྱག་ག་ཟུག་བ་ཁྱེད་ན་ང་ཏང་ནང་པ་སངས་རྒྱས་པའི་ཆོས་པོ་ཁྱེད་ན་རྒྱ་གར་འཕགས་པའི་ཡུལ་ན་ཁྱེད་ན་བོད་ལ་དར་ཀྱག་ལ་དྭགས་ལ་དར་ཀྱག་ནོག། དེ་ན་ཁྱེད་ན་སུ་ཞིག་ཁག་དེ་ན་མཛད་ཀྱག་ག་ཟུག་ཕྱག་ལས་བཟང་པོ་རེ་མཛད་ཀྱག་སུ་རེ་ཕེབས་ཀྱག་དེ་ཚང་མའི་སྐོར་ལའང་རྒྱུས་ཡོད་དགོས་ཤེས་པོ་ང་ཏང་ཚང་མའི་ཕི་ཁག་ཅན་ཡིན་ནོག། དེ་ཕི་ཚ་བོ་ཚ་མོ་ངུན་ཆུང་ངུན་ལའང་ཁྱེད་ན་སྤོབས་པ་ཡ་སྐྱེད་མཛད་དེ། དེ་ནས་ཨི་ཚང་མ་གཟིགས་བཅུག་ན། དེ་ནས་ཁོང་གི་བག་ཆགས་ཟིན་ན་རྩ་བའི་ལུས་ན་དེ་རྒྱལ་ལ་ཡིན་ནོག་ཧ་ལེ། རྒྱལ་ལ་ཡིན་ནོག་ལེ། ང་ཙོགས་སི་མི་ངུ་ནང་ཅང་དེ་ན་ཟུ་ཅང་ཁོ་རང་མ་ན་བུ་དིག་ཁོ་རང་འབྲི་ཡ་རྒྱལ་ལ་ཅོ་དེ་ཁྲང་ས་མ་ནོག་མ་ན། ཚང་ཞིག་གཉིས་བྲིས་ན་དེ་ན་སྤེ་ལིང་པོ་ཁོ་རང་མ་ན་ད་ཡིག་སུམ་རྟགས་མེད་ཅང་མེད་པའི་ནོར་འདུག་ཁྲེལ་ལེ་ཤི་ཆ་མ། ཡ་དེ་ན་ཟུ་ཨིན་ནང་ད་ཆུང་ཙ་ན་ཨ་བ་ལེ་གུན་ཨ་མ་ལེ་གུན་མེ་མེ་ལེ་གུན་གདོང་ནི་དཔེ་ཆ་སིལ་ཆོས་སྟོན་ནི་འདུག་ཨོ་ཙོགས་རུང་རེ་ཤགས་པ་སང་ན་དེ་བག་ཆགས་པོ་ཁེ་ན་ཙ་ཡིག་ཆགས་སེ་ཡོད་དེ་ནོག་པ་ལེ། ནང་ཁུ་ཆུང་ན་ཕར་འདི་ན་ང་ཏང་ཁེ་ན་འདོད་པ། ཆོས་ལ་ལྟ་ཅེས་ཉན་ཅེས་སིལ་ཅེས་ཧ་གོ་ན་མ་གོ་ན་བརྩོན་འགྲུས་ཅོ་ཅེས་དེ་ཧ་གོ་ཅེས་སི། དེ་ཉམས་མྱོང་པོ་ཆུང་ན་ཕར་ལ་དེ་ལོབས་པོ་ཁེ་ན། མེ་མེ་ལེ་ཁ་སྐར་ངེ་དེ་ནི་ཨ་བ་ལེ་ཨ་མ་ལེ་ངོ་སལ་པ་སང་ན་ང་ཏི་ནང་ཁུ་བ། དེ་བོ་ཁེ་ན་དེ་བག་ཆགས་པོ་ལུས་པ་དག་ས་དེ་ཙོགས་ད་ར་བ་རོ་བའི་ཅང་མ་ཤེས་ཁན་ཨིན་ནང་བམ་ཧམ་པ་བཏང་སེ་འདུག་པ་སེ་ཤད་བཏང་ཆ་ཞིག་ཙོགས་ཤིག་དེ་ད་ང་རང་ནང་ཙོགས་སུ་དེ་ང་སང་ཐུ་བ་ངུན་ན་ཁེ་ན་དེ་བོ་ས་ན་རུང་སེ་ཚུལ་ཆ་ནང་ཅི་ཆ་ནང་། ཡ་ན་ཆ་ནང་ཧེ་ན་ཕུག་ཆ་སོ་ཁེ་ན་ཨོ་ཙོགས་སེ་བག་ཆགས་ཤིག་བྱུང་ན་ཕར་ལ་ཕ་མ་བཀའ་དྲིན་ཅན་ནང་མེ་མེ་ལེ་ངུན་བོར་པ་དེ་ཕན་ཐོགས་འདུག་ཨ་ལེ། དེ་རང་ཙོགས་ན་ང་ཏི་ཕྲུ་གུ་ངུན་ནང་ཁེ་ན་ཙ་པིག་ཡང་ཡོན་ཏན་ཚང་མ་ནང་མཉམ་པོ་མཉམ་པོ་ཨི་ཙོགས་ནང་ངུན་ནང་དོ་སྣང་མཛད་ཅེས་སི་ཁེ་ན་དེ་ལོབ་བཟང་པོ་སྤྱོད་པ་བཟང་པོ་དེ་ཁོང་ན་སལ་གོ་ཤེས་པོ་དེ་མེ་མ་ཁག་ཅན་ནི་ཐིག་འདུག་ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས།